རྒྱང་མཐོང་ཁང་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་རྒྱང་མཐོང་ཁང་སྒྲིག་རིམ་མི་ནང་ཏེ་ནེ་ང་ཞ་རྩོམ་པ་པོ་ཁ་ཅིག་རྩོམ་ཆུང་ཆུང་རེ་ཁུར་ཏེ་མཇལ་ཏེ་ཡོད། ཏེ་ནེ་དེ་རིང་རྩོམ་མི་ཏེ་ནེ་སྒྲིག་རིམ་པོ་ཁག་གཉིས་སི་ནང་ཏེ་ནེ་བགོས་ཏེ་གཟིགས་ར་ཕུལ་ཅེས་ཨིན་ནོག། ཏེ་ནེ་ཁག་དང་པོའི་ནང་སྐྱོད་མཁན་གུན་ནི་ངོ་སྤྲོད་ཅོ་ན་ཏེ་ནེ་ཁོང་དབྱངས་ཅན་སྒྲོལ་མ་ཁོང་སྤི་ཏུག་ནེ་སྐྱོད་དེ་ནོག། ཕུན་ཚོགས་སྒྲོལ་མ་ཁོང་གླེ་ནེ་སྐྱོད་དེ་ནོག། ང་བཀྲ་ཤིས་ལྷ་མཛེས་ཏེ་ནེ་གླེ་ནེ། ཏེ་ནེ་ཁག་གཉིས་པའི་ནང་བསྟན་འཛིན་ལྷ་མོ་ཁོང་ཕྱང་ནེ་སྐྱོད་དེ་ནོག། ཕུན་ཚོགས་སྒྲོལ་མ་ཁོང་ཅོག་ལམ་ས་ནེ་སྐྱོད་དེ་ནོག། རིན་ཆེན་དབྱངས་སྒྲོལ་ཡང་ཁོང་ཕྱང་ནེ་སྐྱོད་དེ་ནོག། ཏེ་ནེ་ཚང་མ་སང་སྔན་ལ་ཏེ་ནེ་དེ་རིང་རྩོམ་མི་མདུན་སའི་སྒྲིག་རིམ་མོ་ཏེ་ནེ་ངས་དབྱངས་ཅན་སྒྲོལ་མ་ཞུ་བ་ཕུལ་ཨིན། ཉེ་རང་རྩོམ་འགོ་འཛུགས་མཛད་ན་འོང་ལེ་ཇུ། ཀ་ས། ཏེ་ནེ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་རྒྱང་མཐོང་ཁང་ནེ་བཀའ་ཤོག་ལེབ་མཁན་ནང་བཞིན་ཏེ་ནེ་དེ་རིང་རྩོམ་མི་མདུན་སའི་ནང་ཏེ་ནེ་ངའང་རྩོམ་ཞིག་ཆུང་ཞིག་ཁུར་ཏེ་མཇལ་ཏེ་ཡོད། ཏེ་ནེ་ངའི་རྩོམ་མི་འགོ་རྒྱན་པོ་ཞུ་ན་ལ་དྭགས་ཤེས་རིག་ཕྱུག་པོ་ལེ། ཨོ་ལེ་ཀ་ས་མ། ཏེ་ནེ་མདང་དེ་ནེ་གཞོན་ནུ་གུན་ལ་ང་ཏང་ལ་དྭགས་པོ་ཙམ་ཞིག་ཤེས་རིག་ཕྱུག་པོ་ཨིན་ཟེར་མཁན་ནི་ཏེ་ནེ་ཟུག་ཞིག་ག་ཡོད། ཀ་ས། ཤེས་རིག་ཕྱུག་པོ་ང་ཏི་ལ་དྭགས་ཨིན་ལེ། ཨོ་ལེ། ཤེས་རིག་ཕྱུག་པོ་ང་ཏི་ལ་དྭགས་ཨིན། དགོན་དང་མ་ཎི་མན་ཐང་ངོམ་རྒྱུ་ཡོད། ཨོ་ལེ། རི་ལུང་སྤང་ཐང་ལུང་སྤོ་གཙང་མ་ཡོད། ཡོད། ཆུ་བོ་སེང་གེ་གཙང་པོའི་སྐལ་ཅོར་རོལ་ལེ། ཀ་ས། རི་ལུང་སྤང་ཐང་ལུང་སྤོ་གཙང་མ་ཡོད། ཨོ་ལེ། ཆུ་བོ་སེང་གེ་གཙང་པོའི་སྐལ་ཅོར་རོལ། ཀ་ས། ཀ་ས། གཞན་དང་མི་འདྲ་ང་ཏི་ཤེས་རིག་ཀུན་ལེ། ཨོ་ལེ། གཞན་དང་མི་འདྲ་ང་ཏི་ཤེས་རིག་ཀུན། ཀ་ས། ཉེ་ར་མཛད་སྒོ་སྡུག་ཧེ་སློབ་ཕྲུག་ཀུན་ལེ། ཀ་ས། རང་སྐད་རང་ཟས་མ་ཕངས་སློབ་ཕྲུག་ཀུན། ཨོ་ལེ། ཧ་ལེ་ཨོ་ལེ་ཇུ་ལེ་མར་ཇེ་ཧེ། རང་སྐད་རང་ཟས་མ་ཕངས་སློབ་ཕྲུག་ཀུན། ཧ་ལེ་ཨོ་ལེ་ཇུ་ལེ་མར་ཇེ་ཧེ། ཀ་ས། ང་ཏི་རང་མགོ་སྦལ་ཇམ་ཡུམ་བུ་ཀུན་ལེ། ཨོ་ལེ། ང་ཏི་རང་མགོ་སྦལ་ཇམ་ཡུམ་བུ་ཀུན། ཀ་ས། ཏེ་རེ་སྣང་མེད་མ་མཛད་གཞོན་ནུ་ཀུན་ལེ། ཨོ་ལེ། ལུས་ལ་ཕན་པོ་མི་ལ་མཛེས་པོ་ཨིན། ཨིན་ཧ་ལ་ལེ། ཕྱི་རྒྱལ་ལད་མོ་མཛད་ཅེས་སྡོམ་པ་མེད། སྡོམ་པ་མེད། ཀ་ས། ལུས་ལ་ཕན་པོ་མི་ལ་མཛེས་པོ་ཨིན། ཕྱི་རྒྱལ་ལད་མོ་མཛད་ཅེས་སྡོམ་པ་མེད། ཀ་ས། ཤིང་བཟོ་ལྕགས་བཟོ་ལ་སོགས་བཟོ་རིག་ཡོད་ལེ། ཨོ་ལེ། ཤིང་བཟོ་ལྕགས་བཟོ་ལ་སོགས་བཟོ་རིག་ཡོད། ཨོ་ལེ། སྨན་པ་སྨན་དཔྱད་བྱེད་པའི་གསོ་རིག་ཡོད་ལེ། ཀ་ས། རྩིས་དང་བཟོ་སྒར་ལ་སོགས་རིག་གནས་ཡོད། ལ་དྭགས་ཤེས་རིག་ཕྱུག་པོ་མ་ཡིན་ན། བདེན་པས་ལེ་མ་བདེན་པ་ལེ། རྩིས་དང་བཟོ་སྒར་ལ་སོགས་རིག་གནས་ཡོད། ལ་དྭགས་ཤེས་རིག་ཕྱུག་པོ་མ་ཡིན་ནམ། ཀ་ས། མ་བདེན་པ་ལེ། ཆེ་ལ་སྐུ་ཞབས་ཆུང་ལ་བྱམས་བརྩེ་ཡོད་ལེ། ཀ་ས། ཆེ་ལ་སྐུ་ཞབས་ཆུང་ལ་བྱམས་བརྩེ་ཡོད། ཀ་ས། མགྲོན་པོ་ཀུན་ལ་ཇུ་ལེ་དགའ་བསུ་ཡོད་ལེ། ཀ་ས། མ་བདེན་པ། ཆོས་དད་ཅན་དང་སེམས་བཟང་སྤྱོད་བཟང་ཡོད། ལ་དྭགས་ཤེས་རིག་ཕྱུག་པོ་མ་ཡིན་ནམ། ཀ་ས། ཆེ་ལ་སྐུ་ཞབས་ཆུང་ལ་བྱམས་བརྩེ་ཡོད་ལེ། ཀ་ས་ལེ། མགྲོན་པོ་ཀུན་ལ་ཇུ་ལེ་དགའ་བསུ་ཡོད། ཀ་ས། ཆོས་དད་ཅན་དང་སེམས་བཟང་སྤྱོད་བཟང་ཡོད། ལ་དྭགས་ཤེས་རིག་ཕྱུག་པོ་མ་ཡིན་ནམ། ཀ་ས་ལེ། ཡུལ་གྱི་ལམ་དང་ལུགས་སྲོལ་མཐུན་པོ་ཡིན་ལེ། ཀ་ས། ཞབས་བྲོ་གཞུང་གླུ་ལ་སོགས་གླུ་རིག་ཡོད། ཡོད་ལེ། ཤོན་འགྲོལ་ཆབ་རྐྱང་རྩེ་སོགས་རྩེ་རིག་ཡོད། རྩེ་རིག་ཡོད། ལ་དྭགས་ཤེས་རིག་ཕྱུག་པོ་མ་ཡིན་ནམ། ཤོན་འགྲོལ་ཆབ་རྐྱང་རྩེ་སོགས་རྩེ་རིག་ཡོད། ལ་དྭགས་ཤེས་རིག་ཕྱུག་པོ་མ་ཡིན་ནམ། ཀ་ས། ཀ་ས། ང་ཏི་ད་ནི་ཤང་མཛོད་ཅེས་པའི་སློབ་ཕྲུག་ཀུན་ལེ། ཨོ་ལེ། ད་ནི་ཤང་མཛོད་ཅེས་པའི་སློབ་ཕྲུག་ཀུན། ཀ་ས། ཆང་དང་ཐ་མག་མ་དོན་སྤྱོད་བཟང་མཛོད་ལེ། མཛོད། ཆང་དང་ཐ་མག་མ་དོན་སྤྱོད་བཟང་མཛོད། ཨོ་ལེ། རང་གི་རྩེས་དང་ལུ་ནང་རྟགས་མཛོད། ཌིས་ཀོའི་ཐིག་ལ་སྐྱོད་ཅེས་སློབ་ངན་སྤོང་ཟེར་ས་ལེ། ཀ་ས། ཌིས་ཀོའི་ཐིག་ལ་སྐྱོད་ཅེས་སློབ་ངན་སྤོང་། ཀ་ས། ཏེ་ནེ་ངའི་རྟིང་མཇུག་ཚིག་པོ་ལེ། ཇུ་ཇུ་ལ་དྭགས་བཞེངས་མཁན་གཞོན་ནུ་ཀུན། ཨོ་ལེ། ཇུ་ཇུ་ལ་དྭགས་བཞེངས་མཁན་གཞོན་ནུ་ཀུན། ཨོ་ལེ། ད་ནི་ཤེས་རིག་ཕྱུག་པོ་བཞེད་མ་བཞེད་ལེ། ད་ནི་ཤེས་རིག་ཕྱུག་པོ་བཞེད་མ་བཞེད། ཕ་མས་མཛད་པའི་དགོན་དང་ལྷ་ཁང་ཀུན། སྙིང་ནས་སྲུང་སྐྱོབ་མཛད་དགོས་མི་བརྗེད་ཁག་ལེ། ཀ་ས། ཇུ་ཇུ་ལ་དྭགས་བཞེངས་མཁན་གཞོན་ནུ་ཀུན་ལེ། ཨོ་ལེ། ང་ཏི་ཤེས་རིག་ཕྱུག་པོ་བཞེད་མ་བཞེད། ཨོ་ཀ་ས། ཕ་མས་མཛད་པའི་དགོན་དང་ལྷ་ཁང་ཀུན། སྙིང་ནས་སྲུང་སྐྱོབ་མཛད་དགོས་མི་བརྗེད་ཁག། ཇུ་ལེ། ཏེ་ནེ་ན་ན་ངའི་པོ་ངའི་སོ་སོ་ཚར་ཇུ་ལེ། ཐུགས་རྗེ་ཆེ། དབྱངས་ཅན་སྒྲོལ་མ། བདེན་པའི་ཉེ་རང་ཏེ་ནེ་ཤེས་རིག་ཕྱུག་པོའི་ཀ་མ་བདེ་མོ་ཁྱོང་མཛད་དེ་རག། ཏེ་ནེ་ང་ཏང་ལ་དྭགས་པོ་འཛམ་གླིང་ནང་དང་དེ་རིང་ངོ་ནེ་ནི་འཆོར་རེ་ནི་ནོག་ཧ་ལ་ལེ། ཏེ་ནེ་ཏེ་གོ་རྒྱ་ནེ་ཀ་ཏེ་ནེ་ང་ཏང་གཞོན་ནུ་ཀུན་ལ་ཙམ་ཞིག་གི་སྲུང་སྐྱོབ་མཛད་ཅན་ཏེ་ཕི་མ་བསླབ་བྱ་བཟང་པོ་ཁྱོང་མཛད་དེ་རག། ཏེ་ནེ་རེ་བ་ཅན་གཟིགས་མཁན་ལྷན་རྒྱས་སི་ཨི་ཀ་ཏེ་ནེ་ལག་ལེན་མཛད་དེན། ཀ་ས། ཏེ་ནེ་སྟིང་མ་ལ་ཏེ་ནེ་ཕུན་ཚོགས་སྒྲོལ་མ་ཉེ་རང་ཞུ་བ་ཕུལ་ཨིན། ཨོ་ལེ། ཉེ་རང་རྩོམ་མོ་ལྷོ་བ་ཙ་ན་ཇུ། ཀ་ས། ཏེ་ནེ་གཟིགས་མོ་པ་ལྷན་རྒྱས་ལ་ཇུ་ཞུས་ཏེ་ཏེ་ནེ་རྒྱང་མཐོང་ཁང་ནེ་བཀའ་ཤོག་ལེབ་མཁན་ནང་བཞིན་ཏེ་ནེ་ངའང་རྩོམ་ཆུང་ཅིག་བྲིས་ཏེ་ཁྱོངས་ཏེ་དོང་ལེ། ཨོ་ལེ། ཏེ་ནེ་ངའི་རྩོམ་སི་བརྗོད་གཞི་བོ་ཞུ་ན་ཏོག་དབྱིབས་ནད་དེམ་ཡང་ན་ཀོ་ཝིཌ་19ནི་ཀ་ཡོད་དོང་ལེ། ཨོ་ཀ་ས་ལེ། ཀ་ས། ཏེ་དང་དེ་རིང་ཡང་ཏེ་ནད་པའི་ང་ཏང་ཚང་མ་འཇིགས་སྐྲག་ཚུ་རེ་བོར་ར་མཛད་དེ་འདུག་པ་ཨོ་ལེ། ཡ་ལེ་ཡ། ད་ངའི་རྩོམ་ཤི་ལོ་ཀ་དང་པོ་ལེ། ཀ་ས། ཀོ་ཝིཌ་19ཟེར་བའི་ནད་དེམ་ཞིག། ཨོ་ལེ། དང་པོ་རྒྱ་ནག་གཞུང་ན་འཕེལ་བྱུང་། སྨན་བཅོས་མེད་པའི་ནད་ངན་འདིས། འཛམ་གླིང་གཞུང་ལ་ཧི་ལིང་ཤོར་བཅུག། ཡ་ལེ། ཁ་མིག་དང་དྲི་ཟ་དབང་པོ་གྱུར་ནས། ཨོ་ལེ། གཟུགས་ཀྱི་ནང་ལ་ཁོང་སླེབས་སོང་། སྨན་བཅོས་མེད་པའི་ནད་ངན་འདིས་ས་སྟེང་འདི་ཀ་འཇིགས་སྣང་ཤོས་ཁྱབ་སོང་ལེ། འོ་ས། སྨན་པ་ཀུན་དང་སྐོར་སྲུང་པ་ཡིས། རང་སྲོག་འབེན་ལ་བཙུགས་ག་མཛད་དེ། བདེན་པའི་རང་། འོ་ལེ། ཨ་ས། སྨན་བཅོས་མེད་པའི་ནད་ངན་འདི་ཡིས། ཁྱུད་དང་རྩལ་ཀུན་ཁོང་ལ་བསྟན་བཅུག་ཁོང་ལ་བསྟན་བཅུག་མ་དེ་བ་ལ་ཡང་ལན་ཅིག་མོལ་ལང་ལེ། སྨན་པ་ཀུན་དང་སྐོར་སྲུང་པ་ཡིས། སྐོར་སྲུང་པ་ཞུ་ན་པུ་ལིས་དང་ལེ། ཀ་ས་འོ་ལེ། རང་སྲོག་འབེན་ལ་བཙུགས་ག་མཛད་དེ། འོ་ལེ། སྨན་བཅོས་མེད་པའི་ནད་ངན་འདི་ཡིས། ཁྱུད་དང་རྩལ་ཀུན་ཁོང་ལ་བསྟན་བཅུག་ལེ། ཀ་ས་ཀ་ས། བདེན་པའི། སྐྱེད་ཚལ་ཟླ་བའི་རྨ་ཡུལ་འདི་རུ། འོ་ལེ། ཅི་ཐོབ་ཁ་ལ་རྒྱབ་པའི་ལོས་ངན་ལེ། ད་ང་ཏང་ཅི་ཐོབ་ནང་ལག་མོ་ས་ཆ་ལག་མོ་སོང་པ་སང་ཟོས་ཏང་ཅེས་ཁེ་ན་ཏང་ཁུར་ཏང་ཅེས་སི་སྲོལ་ཅིག་འདུག་པ་འོང་ལེ། ལ་དྭགས་པ་འོང་ལ་དེ་བི་ཀ་ལེ། སྨན་བཅོས་མེད་པའི་ནད་ངན་འདིས་གཙང་མ་བཞུགས་པའི་བློ་བཟང་ལབ་སོང་། ད་ཨི་མ་ན་བློ་བཟང་ང་ཏང་བློ་བཟང་པོ་ཡང་ལབ་ས་ར་ཧ་ལ་ལེ། ཡ་ཡ་ཀ་ས་མ་བདེ་མོ་རང་། སློབ་གྲྭར་ཡོད་པའི་སློབ་ཕྲུག་ཀུན་ལ་ལེ། འོ་ལེ། དྲ་རྒྱ་བརྒྱུད་ན་སློབ་སྦྱོང་སལ་སོང་ལེ། འོ་ལེ། དྲ་རྒྱ་བརྒྱུད་ན་ཨིན་ཊར་ནེཊ་ཡ་མོ་འོ་དེ་མོ་བཱའིལ་འོ་ལེ། དེ་ནས་སྨན་བཅོས་མེད་པའི་ནད་ངན་འདིས་སློབ་ཕྲུག་ཕྱག་ལ་ལག་འདོགས་ཁ་པར། ལག་འདོགས་ཁ་པར། ཀ་ས། འོ་ལེ། ཡོད་པའི་མི་ཀུན་ཟིམ་ཟིམ་ལྟ་ཀྱང་ལེ། འོ་ལེ། ད་ཨི་ཕྲུ་གུ་ལ་ཀ་ས་ཞུས་ཏེ་ནོག་ལེ། ད་དུང་མ་ཚར་ནང་ལས་ཚང་མ་ལེ། སྨན་བཅོས་མེད་པའི་ནད་ངན་འདིས་མིག་ནད་མཉམ་དུ་ཁྱོང་བའི་འཇིགས་པ་ལ་ལེ། ད་ལག་འདོགས་ཁ་པར་ད་ཁོ་ལ་ལྟས་ཨིན་ནང་ད་མིག་གི་མིག་པོ་འོ་ལེ། ད་ཟུ་མོ་ཡོང་ཅེས་མཉམ་པོ་མཉམ་པོ་མིག་ག་ཟུ་མོ་ཡོང་ཅེས་སི་འཇིགས་པ་ཞིག་ཡང་མཐོང་འདུག་འོང་ལེ། ཀ་ས། ཡ་ལེ། རྒྱང་མཐོང་རླུང་འཕྲིན་ཅི་ལ་ལྟ་ནང་ལོ་ལེ། ཏོག་དབྱིབས་ན་ཚུལ་མ་གཏོགས་མི་འདུག། མི་འདུག། སྨན་བཅོས་མེད་པའི་ནད་ངན་འདིས་འཇིགས་སྣང་ཚུ་རེ་ཁོ་ཡིས་བོ་སོང་ལོ་ལེ། འོ་ལེ། ཀ་རོ་ཨིན་ནོག་ཁོ་ན། གཅིག་བཅུ་བརྒྱ་སྟོང་ཁྲི་ལ་སོགས་པ། འོ་ལེ། གྲངས་མེད་འགག་མེད་འགྱུར་བའི་མཐའ་རུ། ཀ་ས། སྨན་བཅོས་མེད་པའི་ནད་ངན་འདིས། ཀ་ས། སྲོག་གི་གོད་ཁ་མང་པོ་བཏང་སོང་ལེ། བདེན་པའི་ལེ་མ་བདེ་མོ་རག་ཅེ། ཡ་ལེ། ལག་ལ་ལག་ཤུབས་ལེ་ཁ་ལ་ཁ་ཧྲིས། འོ་ལེ། སྤྱི་ཚོགས་རྒྱང་པར་བོར་བའི་བཀའ་ཁྱབ། འོ་ལེ། སྨན་བཅོས་མེད་པའི་ནད་ངན་འདིས་མི་གཅིག་ཁ་མེད་ལག་ལེན་བྱེད་དགོས། ལག་ལེན་བྱེད་དགོས། ཡང་ལན་ཅིག་མ་བདེ་མོ་རག་ཅེ་ཁག་ཅན་ཨིན་མ་ན། འོ་ལེ། ལག་ལ་ལག་ཤུབས་ལེ་ཁ་ལ་ཁ་ཧྲིས་ལེ། འོ་ན་ལེ། སྤྱི་ཚོགས་རྒྱང་པར་བོར་བའི་བཀའ་ཁྱབ། སྨན་བཅོས་མེད་པའི་ནད་ངན་འདིས་མི་གཅིག་ཁ་མེད་ལག་ལེན་བྱེད་དགོས། བྱེད་དགོས། བདེན་པའི་ཚང་མ་བྱེད་དགོས་ས་ལེ། ལས་ཁུངས་ཡོད་ས་ཁོང་གིས་བཅུག་སོང་། འོ་ལེ། སློབ་གྲྭ་རྣམས་ནི་བདེ་བར་མངོན་ལ་ལེ། འོ་ལེ། སྨན་བཅོས་མེད་པའི་ནད་ངན་འདིས། འོ་ལེ། མཆོད་ཁང་ཁྲོམ་ས་ཀུན་ཀྱང་བཅུག་བཅུག་སོང་། ཀ་ས། འཛམ་གླིང་ཡོངས་ཀྱི་འབྱུང་བ་འདི་ཡང་ལོ་ལེ། འོ་ལེ། གཙང་མ་བོར་དགོས་ཚང་མ་ཟེར་པིན་ལེ། འོ་ལེ། སྨན་བཅོས་མེད་པའི་ནད་ངན་འདི་ཡིས་འབྱུང་བ་ཞིག་མཁན་ཁོ་རང་ནང་ ཁོ་རང་ནང་ལོ་ལེ། ཡང་ལན་ཅིག་མོལ་ལེ། མ་བདེ་མོ་རག་ལེ། འཛམ་གླིང་ཡོངས་ཀྱི་འབྱུང་བ་འདི་ཡང་། འོ་ལེ། གཙང་མ་བོར་དགོས་ཚང་མ་ཟེར་པིན། ཀ་ས། སྨན་བཅོས་མེད་པའི་ནད་ངན་འདི་ཡིས་འབྱུང་བ་ཞིག་མཁན་ནང་དུ་བཀག་སོང་ལོ། ནང་དུ་བཀག་སོང་། ཡ་ལེ། ཀ་ས། བསོད་ནམས་བསགས་པའི་གོ་སྐབས་རྙེད་སོང་ལེ། འོ་ལེ། ཚུལ་ཁྲིམས་སྲུང་བའི་བློ་བཟང་ལབ་སོང་ལེ། འོ། སྨན་བཅོས་མེད་པའི་ནད་ངན་འདིས། ཕར་ཕྱིན་དྲུག་གི་ལག་ལེན་མཛད་བཅུག་ལོ་ལེ། ཀ་ས། དུས་མེད་མཁན་ལ་དུས་མང་སལ་སོང་ལེ། འོ་ལེ། གོ་སྐབས་སྣ་ཚོགས་ཁོང་གིས་སྟེར་སོང་ལེ། སྨན་བཅོས་མེད་པའི་ནད་ངན་འདིས་འདོད་པ་ཀུན་གྱི་ཆ་ཚང་འགྲུབ་བཅུག་ལོ་ལེ། ད་ཕྱོགས་གཅིག་ནས་ན་ཡ་ནང་འདོད་དེ་ཚང་མ་ལུས་མཁན་ཚང་མ་དུས་མེད་མཁན་ཀུན་ལ་དེ་ནས་དུས་ཆ་ཚང་ཐོབ་བཅུག་སྟེ་ནོག་ལེ། ཡ་ལེ། ད་སྟིང་མཇུག་ཚིག་སོང་ལེ། ཀ་ས། སེམས་གཙང་མའི་སྒོ་ནས་ཡར་དཀོན་མཆོག་ལ། མོ་ང་ཡི་སྨོན་ལམ་སྙིང་ནས་བཏབ་ཡིན། ཀ་ས། འཇིག་རྟེན་ཡོངས་ལ་ཁྱབ་པའི་ནད་ངན་འདི། མྱུར་དུ་སྨན་བླའི་བྱིན་རླབས་འཇུག་པར་ཤོག། ཀ་ས་ཇུ་ལེ། ཐུགས་རྗེ་ཆེ་ཕུན་ཚོགས་སྒྲོལ་མ། དེ་ནས་ཉེ་རང་མདང་དེ་རིང་དེ་ནས་ཀོ་བིད་19ནི་ཀ་དེ་ནས་མདང་དེ་ནས་ནད་ངན་འཇིག་རྟེན་གང་པོའི་ནང་ཁྱབ་བེ་ནས་ཡོད་དེ་ནོག། དེ་ནས་དེ་ཀ་མ་བདེ་མོ་ཁྱོང་ཚ་དེ་རག། བདེན་པའི་རང་དེ་ནས་ང་ཏང་མདང་དེ་རིང་ན་གཅིག་ན་གཅིག་ན་འབྲེལ་ཅོ་མ་ཅོ་དེ་ནས་ཐག་རིང་བཞུགས་ཤེས་ཁ་ཧྲིས་བཀག་ཅེས་ལག་པ་འཁྲུ་ཅེས་དེ་ཚང་མ་ན་མ་བསླབ་བྱ་བདེ་མོ་རག་ཇུ། དེ་ནས་ཚང་མས་གཟིགས་མཁན་ལྷན་རྒྱས་སེ་དེ་ནས་དེ་ཀ་ནང་བསགས་མཛད་དེ་དེ་ནས་དེ་ལག་ལེན་ལ་ཁྱོན། དེ་ནས་སྒྲིག་རིམ་དང་པོའི་དེ་ནས་མཇུག་པའི་ཀ་དེ་ནས་ངས་ངའི་དྲིན་ཅན་ཨ་མའི་སྐོར་ལ་དེ་ནས་རྩོམ་ཆུང་ཅིག་ཁུར་ཏེ་མཇལ་ཏེ་ཇུ། ཀ་ས། ངའི་དྲིན་ཅན་ཨ་མ་ཧ་ལ་ལེ། སྔོན་གྱི་ལས་ཀྱིས་འབྲེལ་བའི་མི་ལུས་འདི། རིན་ཆེན་གསེར་ལ་ལྷག་པ་ང་ཡིས་བསམ། དོན་ལྡན་སྙིང་པོ་ལས་ལ་འབད་བྱས་ན། མོ་ཡི་མི་ཚེ་སྐྱེལ་བ་དོན་ལྡན་འགྱུར། ཀ་ས། ཞིམ་ཟས་ཟས་ལ་ལོངས་སྤྱོད་མི་གཙང་བྲལ། མ་ཡི་བྱམས་དང་བརྩེ་བ་ཡིད་ལ་འཁོར་ལེ། ཞིམ་ཟས་ཟས་དང་ལོངས་སྤྱོད་མི་གཙང་བྲལ། མ་ཡི་བྱམས་དང་བརྩེ་བ་ཡིད་ལ་འཁོར། སྤྱོད་བཟང་ལམ་ལ་བཀོད་པའི་དྲིན་ཅན་མ། ང་ཡི་མི་ཚེ་དཀྱིལ་འཁོར་དཀྱིལ་དུ་བཞུགས་ལེ། ཀ་ས་ལེ། ད་རེས་ལུས་ཀྱི་མི་གཙང་མ་བྲལ་ན། དེ་རིང་ ཁ་དོག་མཛེས་པོ་ག་ནས་འགྱུར་ལེ། ཀ་ས། ད་རེས་ལུས་ཀྱི་མི་གཙང་མ་བྲལ་ན། དེ་རིང་ཁ་དོག་མཛེས་པོ་ག་ནས་འགྱུར། མ་ཡི་བསྣམས་པའི་དཀའ་ངལ་བར་དོ་ཀུན། བརྗོད་ན་ཚར་མེད་དྲིན་ཅན་ང་ཡི་མ་ལེ། ཀ་ས་ལེ། ད་རེས་ལུས་ཀྱི་མི་གཙང་མ་བྲལ་ན། དེ་རིང་ཁ་དོག་མཛེས་པོ་ག་ནས་འགྱུར་ལེ། མ་ཡི་བསྣམས་པའི་དཀའ་ངལ་བར་དོ་ཀུན། བརྗོད་ན་ཚར་མེད་ང་ཡི་དྲིན་ཅན་མ་ལེ། ད་རེས་བཅུད་ལྡན་འོ་མ་མ་སྟེར་ན། དེ་རིང་ལུས་སྟོབས་ཤུགས་ལྡན་ག་ནས་འགྱུར་ལེ། ད་རེས་བཅུད་ལྡན་འོ་མ་མ་སྟེར་ན། དེ་རིང་ལུས་སྟོབས་ཤུགས་ལྡན་ག་ནས་འགྱུར། མ་ཡི་སྟོབས་བཅུད་ལྡན་པའི་ཞིམ་ཟས་ཀུན། ང་ཡི་ལུས་ཀྱི་དབང་པོ་རྒྱས་སིན་ཡོད་ལེ། མ་ཡི་སྟོབས་བཅུད་ལྡན་པའི་ཞིམ་ཟས་ཀུན། ང་ཡི་ལུས་ཀྱི་དབང་པོ་རྒྱས་སིན་ཡོད་ལེ། ཀ་ས་ཇུ། ད་རེས་འཇམ་པའི་ན་བཟའ་མ་སྐོན་ན། དེ་རིང་མཁྲང་པའི་ལུས་ཤིག་ག་ནས་འགྱུར་ལེ། ད་རེས་འཇམ་པའི་ན་བཟའ་མ་སྐོན་ན། དེ་རིང་མཁྲང་པའི་ལུས་ཤིག་ག་ནས་ཡོད། མ་ཡི་དྲོ་འཇམ་ཡིན་པའི་གོས་བཟང་ཀུན། ང་ཡི་མི་ཚེ་དྲོད་ཀུན་སྤེལ་ཡིན་ཡོད་ལེ། ཀ་ས་ལེ། ད་རེས་བྱམས་བརྩེའི་བསླབ་བྱ་མ་སལ་ན། དེ་རིང་དྲང་པའི་ལམ་ལ་ག་ནས་སླེབས་ལེ། ད་རེས་བྱམས་བརྩེའི་བསླབ་བྱ་མ་སལ་ན། དེ་རིང་དྲང་པའི་ལམ་དུ་ག་ནས་སླེབས། མ་ཡི་གཞན་ཕན་ཞི་བའི་ལམ་བཟང་ཀུན། ང་ཡི་མི་ཚེ་དགའ་སྤྲོ་སྤེལ་ཡིན་ཡོད། མ་ཡི་གཞན་ཕན་ཞི་བའི་ལམ་བཟང་ཀུན། ང་ཡི་མི་ཚེ་དགའ་སྤྲོ་སྤེལ་ཡིན་ཡོད་ལེ། ཀ་ས་ལེ། ད་རེས་རིག་པའི་བདུད་རྩི་མ་སྟེར་ན། དེ་རིང་ཡོན་ཏན་སྒྲོན་མེ་ག་ནས་འབར་ལེ། ད་རེས་རིག་པའི་བདུད་རྩི་མ་སྟེར་ན། དེ་རིང་ཡོན་ཏན་སྒྲོན་མེ་ག་ནས་འབར། མ་ཡི་སྟེར་བའི་གཞོན་པའི་ཡོན་ཏན་ཀུན། ང་ཡི་མི་ཚེ་དོན་ལྡན་འགྲུབ་ཡིན་ཡོད་ལེ། ཀ་ས་ལེ། ད་རེས་རིག་པའི་བདུད་རྩི་མ་སྟེར་ན། དེ་རིང་ཡོན་ཏན་སྒྲོན་མེ་ག་ནས་འབར་ལེ། མ་ཡི་སྟེར་བའི་གཞོན་པའི་ཡོན་ཏན་ཀུན། ང་ཡི་མི་ཚེ་དོན་ལྡན་འགྲུབ་ཡིན་ཡོད་ལེ། ཀ་ས་ཇུ། ད་རེས་སྤྱོད་པའི་བསླབ་བྱ་མ་སྩལ་ན། དེ་རིང་སྤྱོད་བཟང་འགྲོགས་སྟངས་ག་ནས་འཁྲབ་ལེ། མ་ཡི་ཁྱད་ནོར་འཕགས་པའི་བསླབ་བྱ་ཀུན། ང་ཡི་ལུས་ཀྱི་རྒྱན་བཟང་གསེར་ལ་ལྷག་ལེ། མ་ཡི་ཁྱད་ནོར་འཕགས་པའི་བསླབ་བྱ་ཀུན། ང་ཡི་ལུས་ཀྱི་རྒྱན་བཟང་གསེར་ལ་ལྷག་ལེ། ད་རེས་ཞི་བའི་ལམ་སྟོན་མ་བྱེད་ན། དེ་རིང་མཐུན་འབྲེལ་ཆག་ཀུན་ག་ནས་ཐམ་ལེ། ད་རེས་ཞི་བའི་ལམ་སྟོན་མ་བྱེད་ན། དེ་རིང་མཐུན་འབྲེལ་ལམ་ཆག་ཀུན་ག་ནས་ཐམ། མ་ཡི་འཇམ་ཞིང་ཞི་བའི་ལམ་མཐུན་འབྲེལ་བོ། ཡར་རྒྱས་ལམ་ལ་བཀོད་པའི་ཐེམ་སྐས་ཡིན་ལེ། མ་ཡི་འཇམ་ཞིང་ཞི་བའི་མཐུན་འབྲེལ་བོ། དེ་རིང་ཡར་རྒྱས་ལམ་ལ་བཀོད་པའི་ཐེམ་སྐས་ཡིན་ལེ། ཀ་ས། ད་རེས་དགེ་བའི་ལས་བཟང་མ་འགྲུབ་ན། དེ་རིང་མ་མ་ཁྱེད་དང་ག་ནས་འཕྲད་ལེ། ད་རེས་དགེ་བའི་ལམ་བཟང་མ་འགྲུབ་ན། དེ་རིང་མ་མ་ཁྱེད་དང་ག་ནས་འཕྲད། ཡང་བསྐྱར་བརྩེ་ལྡན་ཁྱེད་དང་འཕྲད་པའི་ཕྱིར། སྐྱབས་གནས་དཀོན་མཆོག་གསུམ་ལ་སྨོན་ལམ་ཞུ་ཡིན་ལེ། ཀ་ས། མ་ཡི་བརྩེ་བའི་བསླབ་བྱའི་བདུད་རྩི་ཀུན། ལོངས་སུ་སྤྱོད་པའི་སེམས་ཀྱི་མུན་པ་སེལ་ལེ། འཛམ་གླིང་ཞི་བདེའི་ལམ་ལ་བཀོད་པའི་ཕྱིར། ཉིན་མཚན་གཡེལ་བ་མེད་པ་འབད་པར་མཛོད་ལེ། ཀ་ས། ངའི་རྟིང་མཇུག་ཚིག་པོ་ཡིན་ཇུ། ལྟ་བའི་མིག་དང་འདྲ་བའི་མ་ཡི་བུ་བུ་མོ་ལེ། ལྟ་བའི་མིག་དང་འདྲ་བའི་མ་ཡི་བུ་བུ་མོ། དྲིན་ཅན་མ་ཡི་སེམས་ཀུན་མ་སྡུག་ཞིག་ལེ། ཁོང་གི་ཕྱག་བཟང་དམ་པའི་ལམ་བཟང་ལ། དེ་རིང་ང་དང་འགྲུལ་བའི་དམ་བཅའ་མཛོད་ལེ། ཀ་ས། ལྟ་བའི་མིག་དང་འདྲ་བའི་བུ་བུ་མོ་ལེ། དྲིན་ཅན་མ་ཡི་སེམས་ཀུན་མ་སྡུག་ཞིག་ལེ། དྲིན་ཅན་མ་ཡི་སེམས་ཀུན་མ་སྡུག་ཞིག། ཁོང་གི་ཕྱག་བཟང་དམ་པའི་ལམ་བཟང་ལ། དེ་རིང་ང་དང་འགྲུལ་བའི་དམ་བཅའ་མཛོད། ཀ་ས་ཇུ། ཐུགས་རྗེ་ཆེ། དེ་སྒྲིག་རིམ་དང་པོའི་དེ་ནས་ཨི་ཟུག་པོ་སྒྲིག་རིམ་པོ་དེ་ནས་ང་ཡང་མཇུག་བསྡུ་ཡིན། དེ་ནས་ཡིན་ན་ཚང་མ་སང་གཟིགས་མཁན་ལྷན་རྒྱས་ལ་དེ་ནས་ཇུ་ཞུ་ཡིན་ཇུ་ལེ།